ክርክር፣ ዳሳ ክርክር፣ ገበይ ሰኔት ንሕረ፣ ኣፋህመት ወዕረ። ረበ ለሆበዩ፣ ማና ጠቅሰበዩ። ማውዝ ዲበ ዴና፣ ይኸው ታበሉኒ፣ ሰምሰረት ታይሰኒ። ዕልም ዶል ትወረስ፣ ዔማት ይትከለስ። ስያሐት ሐዋላት፣ ከሽከሽ ልበል ማለት። እብ ዐደን ልታሬ፣ ዕሽት ወሕዋሬ። ዕዳይ ወስመያት፣ ዔማት ለውቀት ወሐያት። ሀዊ ወባካቱ፣ መሓብር ወአድጋማቱ፣ አስሞር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ ግል አመቱ። ህጅክ ወጣዕሚቶ፣ ትጉም ሐካኪቶ። ዳሳ ክርክር፣ ዳሳ ክርክር፣ ዳሳ ክርክር፣ ዳሳ ክርክር፣ ዳሳ ክርክር፣ ዳሳ ክርክር፣ ዳሳ ክርክር። ሪሻይ! ሪሻይ! መርሓባ፣ መርሓባ፣ ከመይ ኢለ? ሪሻይ! መርሓባ፣ መርሓባ። ሰነ ዲካ? በካይ። ኣልሓምዱሊላህ። ኮለ። ሚቲ ኢለ ከኒ ምተድምኛ ኣልከ። ኢከ፣ ኢከ፣ ባይ ኮለ ኢለኮካ። ኢለኮካ ኒ። ሪሻይ። ሓጃ ሓተ ፋት ኮለ ውሉ ባሕር ከ። ኣይ፣ ሪሻይ። وتودون عليكم سبحان الله። እንተ ውሉ መላይከ ርኤካ፣ ኣነ መካየትኩም ኩሉ ስለ ዓጅበኒ ኣላ። ሰብ ህዳይ ቀኩም ገሙ ምጹና። ወለይ ሰረርታ ሓተ ያስሉ፣ ንሕና ገበይኩም እንታከብ ሰምዐ ለእቴተን። ዮም ናይ ምሴ፣ እንሻለክ ንምጻካ። ትምጹና። ዮም ንምጻካ። خلاص፣ ደሓን። መርሓባ። ምጹና፣ ንጸበረኩም ኣለና። ንምጻካ። መርሓባ። መርሓባ። ኣህለን። ኦ፣ ዓሚ ክሜን፣ መርሓባ። ዓሚ ክሜን። መርሓባ፣ كيف الحال؟ ሃሽም ከፈል። تمام؟ ሰኒ ለይከ ማ? ما شاء الله። ኣልሓምዱሊላህ። ኣቡካ ኣለ? ኣይወ፣ ጅዋ ኣላ፣ ጅዋ። ቀል ዋላ ትግባእትከ ለጅነ እሊ ወልወል ልግሌከ ወልወል ልግል ፈድሐየኒ መምተ። ሕሴን፣ ሕሴን፣ ተፋረኩም። ይሃለ ቤሉ፣ ይሃለ፣ ይሃለ። ክሌ፣ ክሌ። ሰላሙ ዓለይኩም። ያ፣ ኣከጃቱሊ። ኣደ ያ ረብ ሼኮ ሱጉትኩም ዓዳ። ኣከጃሊ ሻውጣ ክለ ነከትለ። ይሃለ ቤሉ ብለከ ሌኮ ማሚ። ሕፃን ሓስት ፈድሐየና። ሕፃን ቀባኩም ብደላ ትሻኩም። ለምኮ። ኣካሪት ሕገል ቡኑና። ኣንጃቢሊ። ለታስሕቀ ንሕሴን። ታስሕቅ ክትስሓቅ ኣለክ፣ ለታስሕቅ። ከፈይ ትፈግሮ ዲቡ? መትሓቆት መፋኢደት ቡ። ሓተ እንዲ ኣበሽል ምግሪ ይበል ኢጊሶ። ክማላት ጠርቃሽካታ ኖስ ከፍገር ምና። ሕብዑን ሕብዑን ኣደ ፋይደት ኣለቡ በስ። ክማላት ጠርቃሽካ ዲበ ኖስ ከፍገር ምና። ረቢ ሃላት ከሼከሱ። ወዶና ኣፍትሐየና። ኣንቲ ሲዲ ሃለ ቤሉ ኢስላ። ጠረርኮ ጁከ። ኣደ ሓሰብካ ኣላ። እላ ዲ ሃለ። ደሓኑ? ኣሰላሙ ዓለይኩም። ሃይ ዓሚ ክሜል፣ ኣስክ ዘይመጸካን ወይቲና? ባዙ ባቢኖ። ዓሚ ክሜል መጸ ያሆ። ኣቦ ከመይ ቀደመ ከፈግረ? Oh my God! ደነብር ወደ ለምን ሰሪሕ ኣደኩ? ያውል፣ ግሲ ወልካ ወደ። መርሓባ ብስተር፣ ሰኒ ሙያ። መርሓባ ብሰኒ ሚት ማ። ክፈት መየኩም። ክፈት ለይኩም። ኣልሓምዱሊላህ። ሰኒ ለይኩም ማ። ኣልሓምዱሊላህ። ሓዳር ያላ? ኣባዩ ይሃላ። ኣነ ቀዴማይ ሃሽም ፋግርቱ። ራቱ። ሃሽም ይደለ በሊኒ። ሃሽም ይደለ ሃላ። እቲ ውለ ሄድፎናቱ ፍቂ ቢሁ። ሃሽም ሓተ ይደለ በር ወዴኩ። ደሓን ከማ። ደሓን ኣጽብሖ እያ ነግስኩ። መዓልኩም ልስነይ። ኣለብኩም እዩ። መዓልኩም ልስነይ። ኦ፣ ፋዚኖ፣ እንተ እንሰርለይ ገምሽ፣ ያክ ዓሚ ክሜን መጻ። ወሚር እተከ ምስለኒ ይሃለ ቤለቱ። ህስ! ህስ በል! ቋዕ! ይሃለየኮኒ። ይሀሌኩም። ፋዚ ኣስተግፍር ለበልያከ እንተ ቀደሜ። ወሐቴነ ሐሰት ሐራም ተቤልካኒ፣ ከምነ ሐራም አፈግረከ ለይኮ። ወአዘ ሐሰት መን ሐላል ተቤሌከ? ስማዕ፣ አነ ዐባይ ሐሰት እግል ይሐሴ እባ ተሓባእ ሌኮ። ፋህም? ኦኬ፣ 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 ፈሀምኮከ ያ ፋዚዶ። ዶል ሐቴ እንደ ህሌካ ሃይ ትገብእ በለት። ሃይ ትገብእ፣ አይዋ። ወዶል ሐቴኒ እንደ ህሌካ ከማን ተሀሌ። መቆም ትላ አዑዝ ብለ ምኑ ያነ መን ቃሸሹ ይልትቃሸሽ ወምን ተፍህሙ ይልፍህም። ቆም ቆም ሓስትል ቆም ፍቂቢ ወ ተወክበር አለዮም። መልሁ። ሕብዑን ሕብዑን ምን ሼጎ ሱግማ ሚክፍ። እለ ዐድ እስኡሎም ናዛልና ምንኩም ቦሎም በስ። እም ሕሴን፣ እም ሕሴን ረቢ ልባርከኪ ሸርኪ ክርኤ ምን እየ። አነ ውሩጥ ዐልኮ፣ ውርጠት ዐልኮ ነፍሸ ሐድር ሕደጊኒ። ሐረ ህዬ፣ መትሓባዕ ወፈቂቢ አመልየ ይኮነን። እሊ እናስ ፈታየ ወመልሀየ ሰበቱ ግል ይእክሰሩ ወቀልቡ ግል ይእስበር፣ አስክ ሐቴ አክድ እባ ተሓባዕ ዐልኮ። ሼኮ ሱግማል ቀልብኩም ምን አመራት ብሉት ተልህትኩም ሀለ። አዋልድኩም ይፈተት ኦምሮ ማሚ። እግልሚ እግሉ እንደ አመንኩም ትወርጠት ወትከርዩኩም። አነ ወለት አምጻእኮ እሉ ወለ አሰለት። አሰለት ተገብኒ እኮ ሲላ ተከኑ ሞ አርባ ምና። ኢማት በራሻ አትኒ። ሄይ፣ ሄይ፣ ስሚ፣ ስሚ። ለናስ ጌሰ? ጌሰ፣ ጌሰ። አሬመማ? ጌሰ በስ። ሰኒ። ሀሎ፣ ሀሎ። አይዋ፣ ሰማዕከ ሌኮ። ስምዓኒ፣ ለዓድ ዮም ምሴት እግል ኒጊሶም ሰበቱ፣ ሽውየ ናይ ከሳይሮም ለገብእ እግሉ ሐዝዮ ሌኮ ለግሩሽ። 10,000 ናቅፋ ሐዘ ሌኮ። ያ ራጅል ስምዓኒ፣ ዛንካ እንትሁብ ምን ኢልሀለ አነ ክርኔ ሕፍንት የሌት ወብርድት። መባሸርት እሊ። ያላ ኸላስ። መለይ ክሜል፣ ሕጣይን በስ ግል ክልኢት ነቃትለ። አማነ ሌከ፣ ሕናመ ነፍሰ ልሓል ክእነ ክምሰልኩም ካስራም ህሌነ። እላ እዘ ጋብአም ሀሌነ፣ ሕምሶ ግምሶተ፣ እተ ለሀድጎ ኢኮን። በስ እለ ወዴነ እንደ ወዴነ ሕድ ንስተር። እተ ሓሪት ህዬ፣ ጃምዐ ምን ገብእ ልሕጣን፣ በስ እሙርነ እተ አካናን። ሐዳር፣ አናመ በዲር፣ እከ እንደ ደመንኮ እቴኮ ልሕጣን። ሰማዕኒ ዜጋ፣ ወእተ ሓሪት ገድም፣ ጎማ ተታሕዝያት ተታሕሰይ ምስል። ክሜል፣ እንቱም በስ ሕዚ ትጸበሩና። ተዓደለት ምን ገብእ ግሩም፣ ወይ ተዓደለት ምን ገብእ ሐረ ንርእያ። ሕነ ዛት ምትፋንጣር ወሔሴና። ሰምዑኒ ሌኩም? እዚ እክለ ይንጸበረኩም ብትክድ እንተስብሉና በስ። ክሜል ጣሑ ከም ትገብእ ህሌከ። እንቱም ንእሽታ ከውነ በስ ብትክድ ግል ነስለኩም ትሕና እንሻአላ። ሐዳር፣ እንቱም ብትክድ እተስኡና፣ ወሕነ ብትክድ እንጸበር ባታክና ስብሓን ኣላህ። ደሓን እንሻአላ፣ መትባታክ እንደ ይንባጥሕ ሕጣን ረቢ መጃምዑ ይኮን። እንሻአላ፣ ረቢ ጃምዑ። ረቢ ጃምዑ እንሻአላ። እንሻአላ። ስብሓን ኣላህ። ዛይድ፣ ዛይድ። ኦኬ። ሀሎ ሼክ እሱ። ሀሎ። ሀሎ፣ ሀሎ፣ ዛይድ። ወን ያ ሼክ ሱቅ ያ ሓይስ ወድኑስ፣ ሲዩስ ወፍልፉሳት መቃርሕክም ንጉስ። ኣኽባረክ ያ ዞል። ኣላህ፣ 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 ኣላህ። ተእስነፈቴካ ያ ዛይድ ኣኹይ ወላሂ። ኮፈሌካ ዓለይካ ኣላህ። ወይን ያ ናሲና፣ ወይን ምጃፊና፣ ሕና ዓለይና ብላሂ ቤላ ወርዲ፣ ሚት መለይ ሆክል ልሕፍረታ ጋህጠተካ። ኣማንካት ወላሂ ያ ዛይድ፣ ከላመክ ዓጃይብ ወሑበክ ዛይድ ያ። ምን ከለ ልትፈንቴ ላብብ ይኮን ወሓይስ ወላሂ። ኮፈሌካ ዓለይካ ለሰፍላልናከ። ተሃይስ፣ ተሃይስ። ሃይስ ኖሳ ሐቢባና። ኣነ ወላሂ በሰፈላልካ ለናዲ ኩሉ መረ ዲቢ። ወሞባይልካ ቤት ግነ መለይ ሚቱ። ወላሂ ተለፉንጆ ከርባኒት ኣለ ዛይድ። በስ አዜ ክምሰል ሐሶሴት አወላይ ነፈር እተ ዛክረት ርኤከ ዛይድ፣ ዛይድ ቤለተኒ በስ አወላይ በስ ዲብከ ሌጠ እትሱል ህሌኮ፣ ዲብከ ህቡብ ህሌኮ ለተለፎን። ስምዐኒ ያ ሼክ ሱግ፣ አዳም አድሃ ጣደ በጣጢር እብል ሐዴከ ሀለ። እንሻላ ኼር ያ ዞል። ላ ላ ላ ላ፣ ደሓን ቱ ክምሰል መጽአኮ እግል እዳግም እግልካ እንታ፣ አነ ሽወያ ቀሬዳይ እበ በስ አዘ እርዩም ህሌኮ። ስምዐኒ ሼክ ሱግ፣ ሓጀት ምን ሰትር ህሌት ገብአት ምን ገብእ፣ አነ ወእንተ ሰዳቀትነ ወመለህዮትነ በላሽ ተበረት። ተአምር ሌከ? ላ ላ ላ ላ፣ ምንከ ለልሰተር ለቤን ዛይድ ሚ ገብአከ ያ አኺ። በስ ደሓን እንታዲ፣ ኖስ መውዱዕ ኦረ ሀላ፣ ጎማት ናይከ ሐዘት ህሌኮ ሰራሐ። አላ ኤን ወራስ፣ ምዶር ንትራከብ ከላስ። በስ ኖሼ ክምሰል መጽአኮ እግል አስእለካ እንታዲ። ሐተ ሓጀት እበ እግል እፋኔከ ላኪን። ሼክ ሱግ ተለፎን ወደ ዲቤ ወእብል ሰርበባ ወኮበር ሀለየ ኩሉ ኩሉ አፉከ ኢትሓልፋኒ። ደሓን ፍኑይ ትፋኔከ በስ አብሽር ምሽክለት ወለበ ጊድ ምጠነ በስ። ደሓን ቱ ደሓን በስ እግልየ ኢትስአል ወአዳም ኢተስእል። በስ እለ ለቤለከ ወደ ዐሌከ አለ። ያላ ያላ ዛይድ ቻው። خلاص በቃ ቻው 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 مع السلامة። መውድዕ እትሊ ሼክ ሱግ ለአበት። ደሓን ምሽክለት ልብል ህሌት በዓል ሓልብ ለዐይር እበ። ደሓን። ዛይድ፣ ሼክ ሱግ ትብል ሰማዕኮካ? ዳቅ ዲብካ? ላ ላ ላ፣ ሼክ ሱግ ይባእ መና ዳንካት፣ ሼክ ሱግ ይባእ። እደን እየ። ኣይዋ። እደንካ ጣማሞ ገው ንበል። ኖሻ ሰማዕካ ይዓልኮ ሼክ ሱግ እንትብል? ያመና፣ አነ ሼክ ሱግ ይበ ብላከ ደ። ኮል ሻሂ ከን ሕተግ አወ፣ ሸይጣን አውት ገሰ ሻሂ ከሴተ። ሻሂ ከሴተ። ማለሽ አነ ሐዲ ሰበት ዓልኮ። ረቢ ልባ ዲብኩም ለወላዳት። አርዋሕቶም እት አንፎ ይትረከብ ምስ ዔሎም። الله، الله، الله. سبحان. ማይ ቡቲና፣ ማይ፣ ማይ እስቲ። ኣሃ መላይ፣ ለዓድ ምዶል መጽኡና ሀለው። ወገለ ሚ ቤለውኩም? ዐድ ረጃቢ ሀለቱ። ሚ ቱ ረጃቢ ሀለቱ? እንቱም ሀየ ደለ ገአትኩም ሐርቅ አብለታ። ህዳይ ገሞ ምኑ? ኢቀባሁ። እንቲ በስ ሰብር ድቀቢ። እናስ እግሉ ለሐጾ ወለህዱ ዐለው በዐል ጎማቶም ባዲ ምኖም ሀለ ከጸበሩና ቤለውና። ጸበሩና? ሄሄያ። እሊቱ ልሕነ እምብሎ። እናስ ሰብ አለቡ፣ መን ልትቀደም እግሉ? ምን ቀዳመ ለአኬት ሐሪታመ ይሰኔ። አዜ ሙ ልብሎ ህለው ሕድት ብዝሕት አስእሉና በስ። እንቲ እሲት ሀለው ምተ እንዴ ትብሊ፣ ግሩም ዶ ወዴከ ተንሲኒ። እናስ ለቅዱሙ ለሀላ፣ እናስ በዓል ገጽ ወውጅህቱ። ህቱ ለብድያ ኩሉ ርእሱ ይጠሬ። እዘ ትሉ ቁርባቱ ንምጸኩም ቱ ብህላምና ኣለዉ። እንትን በስ መዳሊትክን ወደ። ከግል ሕጻይ መጽእ ህለው እግል መውዕድ ሓር። አስእሉና። እምር ህሌት ኣለዉ። በስ እንትን አስብራ ወመዳሊትክን ወደ። እግል አዳምክን ላኪን ኩሉ ርእሱ አምዕል ተካ። እግል ምሰትሮ ምኒና ሌኩም። አድሐ ጸዕዳ ለህዳይ ፍርቱ ከላ ብሉና። ሕነ እግል ምን ነትዕብ ሌና? ኖስና ንትዕብ፣ አዳምና ነትዕብ፣ ጓሬና ነትዕብ። እንቲ መተሸፈክለ፣ ሱብሓነላህ። እለ ዐድ ግና። እናስነ ባዳ ሀላ፣ ጸበሩና፣ እሙርነ እሊቱ ቤለውነ። እንትቱም እንደ ቤልከ ጸበረ በስ። ጸበሩና። እናስነ ባዲ ምኒና ህላ። መርዓዊ ባዲ ህላ። ርኢት ኢኮን ወስምዕት ህላ። ደሐን ለህሌት ምስል ንርእያ። አነ ትምኔት አነ። ይውለ ሴት ደሐናቱ። السلام عليكم عم ياسين. مرحبا، مرحبا ريشة. كيف الحال؟ سلامات. ما شاء الله. مرحبا. أهلا ريشة. مرحبا، ازيك؟ كيف الحال؟ كيف الحال؟ تمام؟ كويس. الحمد لله. كيف الحال؟ أخبار؟ أخبارك؟ ما شاء الله. ምስ ሰተገለ ነሰ። ኢኮ። ሸፍግለይ ገና ምስ ሓቂ ይሰቲ። ያ። ሸፍግለይ። ዋላ የለ ሼክ ሱቅ። ምን በዲ ዑድ ዋዲ ሀላ። ወሕና በትጃህና ተሓላልና ምን። እንተ ገለ ምክር ከምደለ ምን። ወላሂ መላ ኣና ካን ፍላን ገይስቲ ቤለኒ። ላኪን ኣምር ሐተ ምሽዌረት ሀሌት እግልዬ ብሁል ያህል። ምሽዋር? ምሽዋር ቁሩብ ተመርየም ግሬ ይሰአልከው ምን? ዳለ ይሰአልኩ ምን? ክተለፎኒ መገድ ተሓላልና ምን ቤትና። ወላሂ ተለፎና ናመት አበግል ያህል። ከዓት ገብር ሰዓት ገለ ተለፎን ብደል እዮም። ወላሂ ሸርሐሰት ልክለኒ እኒኮ ኻብ ተለፎን ቦም መስለን። እላን ገንበሰና ሲዲ ሓና መለይ። ደሓን ኣናመ ብእንክሪ ሓድዩ ኣለየኮ ከበር ከም ረከብኩ ኣዳለየካ። ከላስ በጋ ኣብ ተለፎን ንግባ ወብረስ ደልየካው ምንገቢ ኣተስል ዲብና። እናስ መለይ ውሩጥና ከባድ ኣለ ዲክ። ምዋርጣ ዲ ምዋርጥ ምትብልቱ። ደሓን ደሓን። ራሕና ስላካ። ሸፍግለይ ኮነ። ሰላም። ሰላም። ኮይስ። ዲብ ምገብእ ወረጠ እዩ። በዲር እብለ ተለፎን እብ ሼክ ሱቅ ኢትስአል ወኢተስእል ወደር ሻይ ወሮጥና ሀለ። ያ ረቢ አቅልል ዲብ ልጅና። عليكم. الحمد لله. سلامة. الحمد لله. سميرة ولا جاي؟ مرحبا، مرحبا. كيف عليكم؟ الحمد لله. كيف عليكم؟ الحمد لله. كيف عليكم؟ عيال كيف لو؟ وبستل بكتمان. الحمد لله، عوج ألبو. عملت يلا هداي رب الشلة ليكم. هداي اللي لا تقدحت كقول كل رابش هلا. أب حسين ما. لا، لا تتفرقوا لي، ليت وامعل. بالله هلا والستاي. أباي كل كي. ወገለ ምን ትበህለላ? መርዓዊሆም ጀምዓ ማን? ያ ጃምዕ። መርዓዊ ላተማይ ሸራባት ገበበር ወዴኪ። ጁከት እሊ ለስሐቅ ሃጊት ይኮን። ሕነ ማልነ ወእክልነ እንደ ሰርተካ መስሓቂቶ ገባነ። ወምን ኩሉ ለአከ እለ ወለትነ ድብ አወል ብርሃነ ክእነ ግብአታ ምግል ሰማዓት በርግቢ። እንተ ትስሐቅ እሌኪ ጁከት። እመኒ ንትምኔት ሕቼ። አነ እንደ ተቅረትኮ ስሐቅ ይሌኮ። ላኪን በስ ሐሩቀት ተገድሐትኪ። በስ ደሓን። እለ ድብ አባይነ ትጅሪ። እለ ሓስለት ልህሌት ዲብ ወለትኪ ምን ገብእ አክል አይ መራር ከምታ ወጠምጠምኪ ዋልኪ። ትፍትፍ ቤለ ትምኔት ሕሻኪ ለምን ልተምነያ? አስተቅፍሪ። አስተቅፍርላ። ቶቤ እኮ ድብ ረቢ እንዲኮን ዲብ ፈታይከ ይኮን ድብ አባይካማ ይትተምነያ። ዓብላ አብ ሕሴን ዮም እንደ ተዓሰፈ አግረ ይሃለ። ምን ኩልኩም ህቱ ለአከ ሃለ ንወሱ። ደሓን። አዘ ለጋብአት ጋብአት እሌት። አዜ መሓስቦ ሀለው ለዓድ። እሱ ያም ይኮን። ያ ጃምዕ ረቢ ልጅማዕ በል ሕልብየ። ረቢ ልጅማዕ። ረቢ ልጅማዕ ኢንሻአላህ። ጁከት ሕቼ። ኢትጽበጢ እቼ። እለ ድብ ኩልና ሓስለት እሌት። ከሀሌብና ልትፈናተ እንዲ ይኮን። ግስኮ ደሓን ዋዕልየ። መዓል ክልስነይ። መርሐባ። ደሓን ዋዕልየ። ደሓን ዋዕልየ። ያ ጃምዕ ሕልብየ። ተረርክ ወጁከት። ዶም ለወስክም ተልጋ ክሪት ዓልኪ። እንኮ። ሚቲ ማዕጠልክናና። ደሓን ትሕልብየ። ህዳይ ሼከ ሱግማ ምስል ፈተሽና ላትብእሳና ሃላ። አተ ብተርፈት ምን ኢና? እየ እንደ ሳራሕክን ወተሃጀክን። ብተርፈት ሕልብየ። ሕሳብ ሃይበት እዩ ለኩለናስ። ሕሳብ። ሰኒ። መለይ፣ ሼከ ሱግ፣ አነ ልሰብ አደል አማነት ካራይ እግሮም ወለን። መለይ፣ ወትከራያ ወአንጦጥል እተ፣ በስ እለ ምሽክለት እለ ክም ኮፎት አፈግረኒ ምና ለበሰር ዲብከ ሐድግሉ ይኮነ። በስ ሐተ ሓጀት ግለስለከ። ልሰብ እሊ ለህዳይ ክምሰል ናዘልኮ ምኑ ወለ ወለት ክምሰል ይሐዝያ በስ አፍህሞ። ላለ ምሽክለት ተለቡ አነ ግለፍህሞ መቃድር። ላኪን እንተ ብቀድር ልእምካን ዕላቃትከ ክም በዲረ ምስል አመሓዳር እግል ተአቅብል በ። ወአነ ክም አፍሀምክዎም አተስል ዲብከ ወጠዋሊ እንተ ትመጠነ። ጠዋሊ፣ በስ እለ ለቤለከ ውደድ ይኮን አና ለምሽክለት እብ ክል እንክር ከብደት ዲብዬ። ግሎ እብዬ ሐዳር ሄኒ እበይ ገጽ ክምሰል እዋጅሆ ከብዴኒ። እብዬ ሐዳር ሄ አቡዬቱ ወአዳምዬቱ ሰምዕ ሌከ፣ አነ በስ ዐገብክዎ ከሌኮ። እለ ውደእዬ ወአነ ገይሶ። ላ፣ ኢንሻአላህ፣ ምሽክለት አሉ ረቢ ሰዴኒ በስ። አማን፣ አማን፣ አማን። ተማም፣ ደሓን ሐደር። አስተግፊሩላህ አልዓዚም። ረቢ ልትሓሰበከ ሼከሱ። ሀይበቸ ወቀቡልየት ብቆት ከሬካው። ሐንቱ ረቢ ሀለ። ረቢ ሀለ እንሻአላህ። ሰላሙ ዓለይኩም። ዓለይኩም ሰላም፣ ዓለይኩም ሰላም። ገሴ፣ ኸበር መህላ? አነ ሌከመ። መለይ ሪሻይ፣ ገለ ጀዲድ መህላ? ጀዲድ ሐበት አለቡ። ሕጻን በስ ንጥረት ገብአ። እዛ ሐቴ ታርፈትና ህሌት፣ ለዐድ እንደ ጌስና ሰእሎት በስ። ወገለ ልዛይድ መሎ ህይ ረከብካሁ ሚ ቤሌከ ገለ? ረከብኩ። መሽዌረት ህሌት ህዬ ቤሌ ዐላ ቤሌኒ። አሃ። እለ ምን ገብእ ህዬ ሰኒ ርኤከ፣ ነአስብር በገ ሕነ። ከምሰለ ሐይስ? አይወ፣ ከምሰለ ሐይስ፣ ወለ ግሩሽ ለዐድ እግል ኒጊስ እበ ዱልያመ ለዐልነ። በስ አልዝክ ለገብአት ገብእ፣ እንሰር ምስልነ ትጽናሕ። ኸላስ ተማም። እንሰር ትጽናሕ። እንሰር ትጽናሕ በስ። አይወ። ማለት እግል እጅማዕ ጋይስ ምን ደለ፣ ምን ደሊ። ረቢ ለኒ። ወላሂ ኖስ ያ አማሐዳር። አመ ተንፍስነ ነው ያ። እለነ ምዕራት ሬከ ግርፈት ገባነ። አመ ተንፍስከ ምግቲ ተትሐዘሌከ በል ስራይ ነፍሱ። ሐቆ ክልኤ እሲት ሚ እግል ትድገም ተሐዘሌከ። እለን ክልኤ እሲት ሐዳር። ዐዛብ ተን ዐዛብ። ኬን በለን እለን። እለን ሳልሳይት እበ ኢሸወጥኮን ምን ገብእ፣ እግል እጥፋሕ ኢኮን ኩሉ። የዊ ትስነ እበ ኢትስነ እበ ሃ። እለ ሱግነ ንትከሬና። አመ ተንፍስነ። ጀለ ጀለ አልከ፣ ስማዕ፣ ስማዕ። ሱግ፣ ሼከ ሱግመ ኢነፍዐ እንተ ለበዐል ክልኤ እሲት ኢኮን። እንታቱ ለዐዛብ፣ ህተን ሚ ወደያ? ሼምቦ እንደ ወደያ፣ ለአነብራከ ወክል ምነ እንተ ከቲበት ካምለት እንደ ተሐመለት ነብር ህሌት። እንታቱ ለፍጉር። ሐዳር። ሐዳር ህዬ አጊድ ተሐረጋከ። እሱ ከታይብነ ወለድኮት፣ ሚ በለትከ ደስ? ስማዕ፣ ከቲበት ምን ተሐምቅ ከም ነፈር በ? 300 ነፈር። ወኪለ ከቲበት ህዬ 600 ነፈር። 600 ነፈር። አይወ። ከናይ እሎም ኩሎም አደብ ወጠቢዐት ምን እኩዩ እት ሰኒሁ፣ ምን ግሁፉ እት ጋንዑ፣ ምን ሓይሱ እት ሐምቁ፣ እት ከሪሻይ ሀላ። ህተን ኖሱ እከ እንደ ከሀለያ ምን አንበረያ፣ ባረከላሁ ፊሃ። ባረከላ ፊሃ ወላሂ። ሀላ ሐዳር። ሐዳር። ሐዳር፣ አነ መረርኮ እንዲ ኢኮን፣ ምን የበክት አለቡን ዛት። ምን አለ፣ ምን የበክት? ሕነን ይበለካተ ያ ራጅል፣ ሕነን ይበለካተ። ሸር ላቱ አለብከ ነአምር፣ ለናቅስ ምንከ ላኪን ብዙሕ ቱ። እማል ሰድየን ምብ እልትዛም፣ እት ፍንጌሀን ዐድል ትወዴ፣ ምን ቅሩብ መሻክለን ደሌ፣ እሉ ኩሉ ይሀ ትወድዩኒ። ቀባሀን ሐንሸፈተን እንደ ወደያ ምን ነብረያ፣ ሰኒ ለህሌኩም መስለኩም ከረ እንተ ያ ሪሻይ። ደሓን፣ ደሓን ሐዳር። መርሐባ። እሉ ኩሉ ግድኑ ደይቱ። ረቢ ልወፍቀና ብሎ በስ። ሕሳብ ሌጠ ኢኮን ለለትሐዜ። ምስለን ተሐይስ ተሐምቅ በል ወስዴን። መርሐባ፣ መርሐባ ሐዳር። እለ በስ ከምና። ዐለ ዒን ወረአስ። እዛ በስ ሐዳር። እለ አሜሪካ። ስምዐኒ፣ እለ እንተ ትብለኒ ተዐልከ፣ ያኒ ብላዕ ወርሽድ ነፍስ ቱመ። አይዋ፣ በስ፣ በስ፣ ህታተ። እለ ነፍስናማ፣ ረቢ ልሰአለና ምነ። መረ ሊረበክ፣ ወመረ ሊሩሐክ ተ። ሱግነ ንትከሬ፣ ጭንቢ እንደ አባልና ኬና ሐተ ዲባ። ነፍስነ ንጋኔ። እለ ነፍስ ጃርዲነት ተ። ጃርዲነት ህዬ ምን ከሳካስ ተሐዜ። አይዋ። ከሳካስ ተሐዜ። ጀለ ጀላል ከቦን። እንተ በስ ለወዴዕ ለሸይ ሐቆ ተሐዝዩ። ሙፍቲ ትገብእ ማሻአላህ ወተባረከላህ። ተፈቴ። ተፈቴ። እኔ ለእንተ ትብሎ ህሌከ። ብላዕ ወስታይ ቱመ። አይዋ። ብላዕ ወስታይ። አይዋ። ከብላዕ ወስታይ ምን ገብእ እም ሕሴን እንሰር እትለ ዱሊቱ ህሌት። ዮመተ እንሰር እግል ነትጻባሕ ቱ ወፈጅር ህዬ እት ቤትከ። በስ። ከላስ በገ እለ ምን ገብእ። ውልዌላ ንሰው እግል ምጻእ ትበረ። ላ፣ ላ፣ ገሰ፣ ገሰ፣ ገሰ። አነ ቢላሂ ያኸ ዲብ ተነዳብከ ሌኮ እንሰር። ገሰ ዐሌከ ለትገሴ። ሰሚረ! ያ ብት ሰሚረ! አላህ፣ አላህ። ተነት ባላሽ ለማትከው። ሰላም ዓለይኩም። ዓለይኩም السلام. مرحبا، مرحبا زايد. نعم، أمان. مرحبا يبا. بخير. ريشة. ها، مالك؟ كلكم. بخير. الحمد لله. نفس تمام. ما شاء الله. عافية مالك. كلكم. الحمد لله. على السلامة. الحمد لله، الحمد لله، الحمد لله. الحمد لله ይባ ሰኒ ህሌና፣ ما شاء الله تبارك الله። ሰኒ ህሉ። ንሳ ይባ፣ ንሳ ናይካ ተላ፣ ንሳ። ንሳ ሓሊብ ስተ። ንሳ ይባ። ዛይድ፣ እንሻላ ኸበር ሰኒ ቡ ማጽና ተህሊ። ወላሂ ሸክ ሱቅ ቴሉል እንደ ደልየኮ ማጽሌካ ማሕደር። ግሩም። ሰኒ፣ ሰኒ። እታ ርኤካ ወሙ ቤሌካ? መለይና ሰና ሐቂቀቱ ኣሰሌን። ሙ ቤሌካ? ቤሌኒ ሰኒ። ልእሲት ናዘልኮ ምነ በሎም ቤሌኒ። ናዘልኮ ምነ ከፎ ይሃ? የቡ ነዝለት ትሻውጦ፣ ነዝለት ትሻውጦ እንተ ዛይድ፣ እላ ህግየ ለትብል ህሌካ። እኩድ ምና እንተ አኪደተ ብካ። ኣማሕዳር ህግየ ሳብተት ተበ ማጽሌኮ። ቀደመደ ሀገጊት ኣዳመ ሰምዕ ኣልኮ። ዮም ይሂን ኖስ ቀዳሚቱ ዳገመ ግል። ቀዳሚቱ? ኣይዋ። ሚተ ቀዳሚት ዳገመ ግና እንዴ? እሊ ናስ ቀደም እለ ዐዱ ሃዲያ ሙግዳሎ። ወክም ወድ ታብዐት እለ ወለት እንዴ ኢቀርብ አሽሁር ዐደቱ። ወምነ ለወለት ተትዐደ ሸኬቱ። ዋስል፣ ዋስል። ዐዱ መጠዉ ወሚቱ መለይ ክም ቤለዉ፣ ኖሼ ቱ ቤለዮ። ወክም ዐጭበበ ውትን እንቱ፣ ብርን ወደ ወሶዳን ሻወጠ። ወምን ሶዳን እንደ ልዓውል፣ እንደ ልዓውል እሊቱ፣ እት ከማጠ ለዋክሮቱ ለትርኤ ህሌካ። ጀለ ጀላልከ ሞላዬ፣ ጀለ ጀላልከ ሞላዬ። ከስምዐኒ፣ ንኢሽ ዐባይ ለሰበብ ሚ ቱ ትደለ እንተ? ወላሂ፣ አምሐዳር አልዓግል የፍህም ብደሊል። እሊ እናስ ፎብየ ናይ እብ አንስ ቡ። እብ ሐጪር በስ አስእለኩም፣ ሐሺሸቱ እሲት ኢትፈተቱ ወምስል እንስ ኢነብር። በስ! አዮ። እለ ምን ገብእ፣ እናስ ማዕዙር ቱ እናስ እንዲሁ። እዘ ምን ወደ ሐዳር ሑድ ብዙሕ ምን ኢዴ ወምን ባስር። ስምዑኒ፣ ስምዑኒ። ህግየ ዛይድ እተ አካነት እንተ፣ እሊ እናስ እለ አካን እተ እንደ መጽአ፣ አፎ ኖሱ በአፉሁ ኢቤሌናተ። እናስ ፈርሄኩም ወከጅሌኩም። እለ ምሽክለት እግል ተዐደ ሑድ ኢባሰራን። ወአክር ክም ወረጣን እንተ ለአማን ክሩየ እግልኩም ሀለ። ዛይድ፣ ዛይድ። ፈርሀት ወክጅል፣ በዲር እግል ሊደየ ዐለ እግሉ። ኢምሱሉ እንደ ትመሰለ ኸልጠ ወእግልነ አክለጠ። አማነ ሌከ? አዳም ህዬ ለረቢ ለሀበዩ ተ ክልቀት እበ እንደ አግነዐ ርሑ እግል ልምሰል ቡ። እለ ክልቀት ረቢ ተ ገይስ ምነ። አምሐዳር፣ አደ በስ እሊ እናስ እንቱም ዐፉ ወዲብ ሓሪትኩም ግቡ። ከሕነ ገድም ኸያር ብዕድ ሚ ብነ፣ ኸያር ብዕድ ሚ ብነ። ላኪን እለ አካን እተ እንደ መጽአ፣ ሰምዐነ ህሌከ? እለ አካን እተ ልምጽአና ከላጦ ግና ተአምሩ። አረ እግል ልምጠኩም ቱ፣ እግል ልምጠአት ቱ። አይወ ዘይድ፣ እንተ በስ ሚ ትወደ መስለከ? ገይሱ ወቤትከ አቅብል ትብሉ። ዐፌናሁ ሕነ። ዐፌናሁ። ወሕነ ህዬ እግል ዐድ፣ ሐቅ ሸረፍ እግል ኒዴ እሎም፣ እግል ኒጊሶም ቱ ዮመተ፣ ሚ እግል ኒዴ። ያ ጀማዐት አልኬር፣ ሕነ ጠብዐን ትወረጥነ። እሊ ጅነ አዳምዬ ቱ ወምስልዬ ነብር ዐለ። ወአናመ ህዬ ከምሰለ ወልዬ ርእዩ ዐልኩ። ሕነ ወዐዱ ሕድ ምንመ ነአምር፣ እብ ሪም ምድር እግል ነአትሓብር ኢቀደርነ። ምናተ እሊ እናስ ሙከለፍ ሰበት ቱ፣ እሲት ሐዜ ህሌኩ ህደው እዬ ዶል ቤሌነ፣ እተ አሰርለ ህግያሁ እትኩም ፈረርነ፣ ወእንቱም ህዬ ባረከለ ፊኩም፣ ሐሸምኩነ ወሀብኩነ፣ ሕሹማም ግቡ እንሻለ። ላኪን እናስ ንግሉ ትፈረርነ፣ ሞረከላት ገብአ ወአፍሸሌነ። እዘ እግል ትሳምሑነ ወለህዳይ ባጥራም ምኑ ክም ህሌነ እግል ነስእለኩም እበ መጽአነ ወደሐንኩም። አወል ባረከለ ፊኩም ወደሐን ለሀበኩም እንሻለ። ሐረከቦ። ህያቡ ንሰእ ህዬ በዲር ዐላቱ። በሰ ሰናይ ለበጢርኩም ለእምር እንዴ ልትሀየፍ ገብአ። ሰምዑኒ ሌኩም። አዘ በስ ሕነ ሐተ ተውዴሕ ለንሐዘ ዲበ ሰንዐት እሊ። ሚ ተ ለተ? እሊ ናስኩም መአት ሀረበቱ። ወላድና ቀበ መዓቅምና ከለለ። ኢፋሉ፣ እለ እስእሉነ በስ። ኢፋሉ፣ ኢፋሉ፣ ኢፋሉ። እንቱም አባይኩም ልትቀበብ ወዓጭምኩም ልከልል። እንቱም ፍሩሃም፣ ሃይሳም፣ ሰንያም ወፍቱያም እንቱም። ሕነ ለእነ ቀትለ ለጅናናቱ ክሜል። ወላሂ ያ ሼክ ሱግ፣ ያከ አካነትከ እተ ቀያብከ ተማም ፈሀመት እግልኒ። ያኸ ቤትነ እምበል ሌከ ለዘት ወጠምጠም ክምሰል አለባ ተማም እንደ ወዴነ ፈሀምናሁ እብለከ። ወጠብዐን ተአምር፣ አነ ወሰሚረ ሕቼ ብዞሕ ትፋግያት አለምናን ኢነተፍግኒ። ኬፋቼ እምበሌከ ለአምሮ አለቡን እብለከ። ወላሂ ያ ሕሹም አኹይ፣ አልገሪበ አነ ምን እለ ክም ፈንቴኮ መረ ሰምዒኒ። ምን ኩለ ሄኒ፣ አቡየ ሐዳር እለ ኩለ ስቀት ወደማነት ዋዲ ዲቤ ዲብ እንቱ፣ ዓገብኩ ወላሂ። ቴክ ኢት ኢዚ። ዓመክ ሐዳር ሰድሩ ዋስዕ ቱ። ያኸ እግልከ ይኩን እግሊመክ ሀላ ያከ። አነ ከም ወከም ይወደይኩ። ባዕርፍ፣ ባዕርፍ ያኸ። እዛ ራራ። እዛ በስ ቤት ንግስ፣ ቤት፣ ቤት። አብሽር፣ አብሽር፣ ያላ፣ ያላ። ፈግን። እሊ ጅነ ሕና ወንቱም ምስል ቀትሌነ። በዓል ቅብብ ኢኮን። ሐሺሸቱ አንስ ይትፈተ ወሲት የነብር። ክልቀት ረቢ ተ። ክልቀት ረቢ ህዬ ሕነ ይንበድለ ወንቱም። ዮ ማሕበር። እሊ ነፈር እትሊ ማሕበር እንዳ ማጣ። እለ ህይ ገሪሪሻይ ልብለ ለሀለ ቡለ አፉ ይተሃጋየ ምን ገብእ ምን እሊ ረእስክም ኢንትከሬ። ሕነ ለወለትና ህዳየ መንፈጎረ ቃብል ማዕዩበት ተ ተሰሜዕ። ወምን ኩሉ ሐቅ ሸረፍ ናይ አንሰይት ንሰአለኩም። እንቱም በስ እት ገበይኩም ህሌኩም፣ እት ገበይኩም ህሌኩም፣ ሐቅ ሸረፍ ምን ትሰአሎ እት ገበይኩም ህሌኩም። ሕናቱ ለኸልጣኒን። አዜ ያኒ ልእለ ትበው ምን ትብሎ፣ ክቡታም ሕና እት ረአስነ በስ ሰዐር ለብቀለኩም ክሜ። እት ረአስነ ሰዐር ለብቀለኩም። አይዋ። ሐዳር። ሕነ በዲርማ እከ ሀብነ እንዲኮን ግሼ ከሱግ ያምና። አብለ። እንተ ህዬ ሓይስና ወበዓል ጋጽና ወሐዳርና እንተ። ተሓይሶ፣ ተሓይሶ፣ ተሓይሶ ክሜ። አዜ ሕነ ወንቱም እናራዕል ይርብጣር። እተ ሓሪር ንግባእ። አዜ ምማጽአምነ ህሌኩም ጎማትኩም ሚ ተግለ ስእሉነ በስ። ባረከላ ፊኩም፣ ባረከላ ፊኩም። ሐበን በዲር ናይኩም ቱ። ተሓይሶ። ወእተ ሓሪት ቴልኩመ ህዬ፣ ጎማትና ምስል ሐዳር ህሌት ህቱ ለስእለኩም ቱ። ሕና ያ ጀማዐት አልኬር፣ እሊ ለማል እተ መድሐራት ለሀብናኩም ቱ፣ ሐበንኩም ወልባስኩም ቱ፣ ምኑ ሐተ ተዕሪፈት ኢንሐዜ። ወእለ ወለት ህዬ ክመ እንቱም ወለትኩመ፣ ሕናመ ወለትናተ። ወእት ረዪም ወእት ቅሩብ፣ እት ህዳየ ወሕጻየ ህዬ ሰብ ሽርከትኩም ሕነ። ወእግለ ሐቅ ሸረፍ ለናየ ህዬ 10,000 እበ ማጽአም ህሌነ፣ ከቦተ ምኒነ በስ ረቢ ልባርከኩም። ሕነ በገፍ ማለ። ከቦተ ምኒነ። ክሜ፣ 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 ጥናዕ። ለካልእ ኖስከ ጠምር። ለሐቀ ሸረፈ ወለት ላኪን ኢያቀብል። እት ረእሶም ሀለ። ያሲን፣ ያሲን፣ እንተ እንደ ተሓይስ ምኜ፣ ስምዓኒ፣ እቲ ደይ ይግባእ። ባረከለ ሸከደ ደይ ይግባእ። ደሐን ከበድተ ክሜ። ላ፣ ላ፣ በስ፣ ብላሰ፣ ብላሰ። ሕነ ዲ ማል መጋፍ አለብና። አባይኩም ልትግሀፍ፣ አባይኩም ልትግሀፍ። ለ10,000 ህዬ፣ ሐበንኩም ወሕሽመትኩም ትግበጥሎ ቃመኩም እሌ። ሐበን ርከቡ። ለኸሳር የምስል ካስራሙ እሌነ። እንቱም ሕሙት ካስራሙ እሌኩም። እዚ ገድም ይኸው፣ አትላ ተአክላና። ያሲን፣ ባረከለ ፊከ ሰላት ዐለ ነቢ። ሕሹማ ምትንቱም በርከት ንበሮ ኢንሻአላህ። በርከት ትጓዝ ኢንሻአላህ። السلام عليكم. عليكم السلام. ها أولاد. ما شاء الله، ما شاء الله، ما شاء الله. بخير. ها أولاد. ሰኑ ዕላማ። ዐዙመትኩም ተላ። ማሻአላህ ወተባረከላህ። ፋርሓም ግቡ፣ ፋርሓም ግቡ። ፋርሓም ግቡ። መርሐባ ይባ። ብስምላህ፣ ብስምላህ፣ ብስምላህ። ኣይዋ፣ ግሩም። ሼክ ሱግ ሀላ። ያከ ሼክ ሱግ። ጣልሜና ይመጻነ። ሃ፣ ወለ ኬፍ ሰሚራ? ጣልሜና? ሐሳያም ቶም ማጣም ሀሌና። እለንቱም፣ እለንቱም፣ ወላሂ ሼክ ሱግ። ሰኒ ወዴከ። አነ ሃሽም ማጸ ሀለ ክም ቤሌኒ መረ ፈርሐኮ። ወላሂ ረቢከ ምን ተአምን፣ እሊ ክልኤ ሳምን ንኡሽነ ወዐቢነ ዐቅልነ ጨበ ዲብነ ትሰፍለልናከ ያ ራጅል። ወላሂ አመሐዳር አማንኩም ቱ። አነ ምንኩም ይሀረብኮኒ። አነ ምነ ውዲቼ ቱ ለሀረብኮ። ሐር ላኪን ኢለአፋግረኒ ክምሰል አመርኮ፣ እላ አነ ተለው ወደህሌኮ በስ ለአማን ግል ዋጅሃ። ና፣ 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 ሰላም በለኒ ያ። ሀላ፣ ሀላ፣ ና ያ አኺ። ሀላ ያ አመሐዳር፣ ሁሽ ፊ ሰድር ያ። አላ። ትገሰስ፣ ከትገሰስ፣ ያ ሰላም። ያ ጀማዐት አልኬር፣ ምን እለ ሐያት እለ ኦሮ ለትሓባ ወላ ጫፍር። አይዋ፣ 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 ስማዕ፣ ስማዕ፣ ስማዕ። አዳም ርሑ መስል ወምስል ሐቂቀቱ ነብር። ፍዕለን ፍንገ አማን ወሐሰት እንደ ተሐኔናቱ ለነብር። ላኪን ለአማን ወለ ከምሰል ጸብር ምንመ ትመርር፣ እንደ አቀማጭነ ንትባሸረ፣ እግል ልትረያሕ ለደሚር። ወላሂ ከወሱ ያ። ወላሂ ዲበ ሸቁልነ ማዕሌሽ ያ ማሕደር። እላ ተጅሪበት ናይ ሐያት ሰበት ገብአት፣ እተ ኖተት ስጅን ተብላ ወለካተ ጀማ። ስማዕ፣ ስማዕ፣ ስማዕ። ሪሻይ እብ ሕማም አጽሙር፣ ወሃሽም እብ አከይ ፊር፣ ወአዘ እንተ ሼከ ሱግ ዐሬካሆም። ያ ጀማዐት አልኬር፣ ሕነ ምን ባስር ያ፣ ምን ባስር። እለ ቀሊለት ተ። ቀሊለት ተ። እት ነትሓበር እግል ልብዘሕ ለመሕበር።